Radio Veritas Asia လၢခွံလူၢ်စမှဲၣ်စတီ ပပျိၣ်ယိာ်အစရၣ်လၢ ဆဃိထံၣ်ဃိဒီးနီၣ်လီၤ. ပပျိၣ်ယိာ်အဆဃိထံၣ်ဃိဒီးနီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝံၤယိာ်နီၣ်လီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖးအဂၤ account နီၣ်မၢဝံၤဒၣ် pwokaren.rvasia.org နီၣ်လီၤ. ပၢ်လၢ အအဲၣ်ဒိးယိာ်စဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖးသံအဂၤ account နီၣ်မၢဝံၤဒၣ် RVA ပူကရ့ၣ်နီၣ်လီၤ. အဲၣ်ကွံဘၣ်ထီဘိမုၢ်ခွါထီအလိၤသ့ၣ်ဧၢ, အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသးထိၣ်အပရၢလၢဆ့ဃံနီၣ်လီၤ. စမးသိး အဆၢဒိၣ် 17 အဆၢဖိ 1 ထီၣ်ဆိလၢ 9. လၢဃုနံၤအလၢခဲနီၣ် ယ့ၣ်ၡူးကိးန့ၢ်စပံးတၢ် စယ့မ့ၣ် ဒဲအထၢဖှိၣ်ဝဲစယိၤဟၣ်တၢ် သုးထၢၣ်ဝ့ၢ်လၢစကဒု လၢခိၣ်လီဖးထီၣ်လၢဖျိအလီၢ်လီၤ. အခဲအံၤအဂၤဘၣ် စအၣ်လၢခွီအသး လၢအဝ့ၢ်သ့ၣ်အမ့ၢ်ယၤတၢ် အမ့ၢ်ယုၢ်ယဲၢ်ဝ့ၢ်ဘိ မုၢ်မ့ၢ်အသိး အကီအသိးနီၣ် ဘှါဝ့ၢ်ဘိစဖၣ်အသိးနီၣ်လီၤ. ယိၤခွါစမိၣ်စ့ဒဲစအံၤလ့ယၤ အီဖျီထၢၣ်ဝ့ၢ် လၢအဝ့ၢ်သ့ၣ်အမ့ၢ်ယၤတၢ် ချံဒၢးလိာ်အသးလၢယ့ၣ်ၡူးလီၤ. စပံးတၢ်ချံဆၢစၢတၢ် စ့ယ့ၣ်ၡူးကစၢ်ဧၢ, ပအီၣ်ထီယီၤမုၢ်ကၢ နသးအံၤအီၣ်တၢ် ပမိၣ်မၤတဲထယီၤနၢ်သၢဖျိ လၢကစၢ်အဂၤနၢ်ဖျိ လၢစမိၣ်စ့အဂၤနၢ်ဖျိ ဒဲလၢစအံၤလ့ယၤအဂၤနၢ်ဖျိလီၤ. မွဲအချံစၢနၢ်အဘိးဘၣ်တၢ် ယိၤခွါ စအၢၣ်ဖၢအလါရှုၣ်ဘဲဘၣ်အဝ့ၢ်သ့ၣ်လီၤ. ယိၤခွါ စအလုၢ်သီလၢလၢစအၢၣ်အကျါတၢ် စံးဝဲဒၣ် အယီၤလဂၤ မွဲယဖိခွါသးဘီတၢ် မၢယသးလၢအဝ့ၢ်နီၢ်ခိၣ်နၢ်အလုၢ်စ့ အထံးအဖျဲးလၢဖးနၢ်ဂၢၢ်တၢ် လၢထံဖးချၢၣ်လၢအသးတၢ် သးမဲာ်သးဖျဲးဝ့ၢ်ဒူၣ်မးလီၤ. ယ့ၣ်ၡူး ဂဲၤထိးဘၣ်ဝဲတၢ် စံးဝဲဒၣ် ဂၤထၢၣ်ဘီ ထီသးမဲာ်စၢလၢဂ့ၤ အဝ့ၢ်သ့ၣ် စဲၣ်ထၢၣ်အမ့ၢ်တၢ် အ့ၣ်လမွဲဘၣ်ယ့ၣ်ၡူးလဂၤနီၣ် ဒၣ်ဘၣ်ပနၢ်ဂၤအ့ၣ် အဝ့ၢ်သ့ၣ်ဂၤထဲလၢလၢခိၣ်လီအဘိးဘၣ်နီၣ် ယ့ၣ်ၡူးမၢလၢဝ့ၢ်စံးဝဲဒၣ် ပဆါအဖိခွါယီၤ လၢချၢၣ်ဂၤထၢၣ်ထဲဒံးဘၣ်လၢစသံးအဖၢတၢ် စလၢနသံးဒၣ်ဘၣ်လၢမ့ၢ်ယီၤ ထီလီၤဘၣ်ပနၢ်ဂၤလၢဂ့ၤ မွဲကစၢ်ယွၤအစသးထိၣ်အပရၢလီၤ. ပဖးအါအီၤလၢမူခိၣ်ဧၢ, မွဲနမ့ၢ်ဘၣ်ဆ့ဃံဒၣ်ဝဲဆ့, မွဲနဘၣ်နမုၢ်ဂၤထီၣ်နၢ်ဝဲဆ့, မွဲနသးလၢထၢၣ်ဝ့ထၢၣ်နၢ်ဝဲ, လၢဂၤခိၣ်ချၢယီၤ ဘိလၢမူခိၣ်အသိးနီၣ်ဆ့ ပဖးအါအီၤလၢမူခိၣ်ဧၢ, မွဲနမ့ၢ်ဘၣ်ဆ့ဃံဒၣ်ဝဲဆ့, မွဲနဘၣ်နမုၢ်ဂၤထီၣ်နၢ်ဝဲဆ့, မွဲနသးလၢထၢၣ်ဝ့ထၢၣ်နၢ်ဝဲ, လၢဂၤခိၣ်ချၢယီၤ ဘိလၢမူခိၣ်အသိးနီၣ်ဆ့ ပဆၢအၣ်ကိးနံၤဒဲးအဂၤနီၣ်, က့ၤလၢ်လၢ်ဘၣ်လၢနံၤယီၤဆ့, ကွဲးဖျါခွဲးလၢ ပစဒၣ်ဘၣ်, ဘိပကွဲးဖျါခွဲး ပှၤဂၤစမါမါ လၢဘၣ်အသိးနီၣ်ဆ့ ထီၣ်ဒၢလ့နုာ်ဘၣ်လၢစကျဲဖၢစီ, စကျဲဖၢစီဖၢနီၣ်လၢဂ့ၤ, ဝဲထုးထၢၣ်ခွဲးလၢ်ဘၣ်, ထုးထၢၣ်ခွဲးလၢ်ဘၣ် လၢစသးအဖၢနီၣ်ဆ့ ထီၣ်ဒၢလ့နုာ်ဘၣ်လၢစ ပစီ စကျဲပစီပနီၣ်တဂ့ၤ. ဝဲထုကထၢၣ်ခွဲးလၢ်ဘၣ် ထုကထၢၣ်ခွဲးလၢ်ဘၣ် လၢစၢၤစၢၤသၣ်အဖၢနီၣ်စ့ၢ်. ပဖးအါအီၤလၢမူခိၣ်ဧၢ, မ့ၢ်နမ့ၢ်ဘၣ်ဆ့ကံၤဒၣ်ဝဲစ့ၢ်, မ့ၢ်နဘၣ်နမုၢ်ဂၤအံၤထီၣ်ဒၣ်ဝဲစ့ၢ်, မ့ၢ်နသးလၢထးကွံာ်ထၢၣ်ဒၣ်ဝဲ, လၢဂၢၢ်ခိၣ်ကျိၤယီၤ ဘိလၢမူခိၣ်အသိးနီၣ်စ့ၢ်. ပဖးအါအီၤလၢမူခိၣ်ဧၢ, မ့ၢ်နမ့ၢ်ဘၣ်ဆ့ကံၤဒၣ်ဝဲစ့ၢ်, မ့ၢ်နဘၣ်နမုၢ်ဂၤအံၤထီၣ်ဒၣ်ဝဲစ့ၢ်, မ့ၢ်နသးလၢထးကွံာ်ထၢၣ်ဒၣ်ဝဲ, လၢဂၢၢ်ခိၣ်ကျိၤယီၤ ဘိလၢမူခိၣ်အသိးနီၣ်စ့ၢ်. ပစၢ်အၣ်ကိးနံၤဒဲးအဂၤနီၣ် ဖံးလၢ်လၢ်ဘၣ်လၢနံၤယီၤစ့ၢ်, ကွဲးဖျါခွဲးလၢ် ပစၢ်ဒၣ်ဘၣ် ဘိပကွဲးဖျါခွဲး ပှၤဂုၤဂၤအစမါမါ လၢဘၣ်အသိးနီၣ်စ့ၢ်. ဒီးတလ့ၣ်နုာ်ဘၣ်လၢစကျဲပစီ စကျဲပစီပနီၣ်တဂ့ၤ. ဝဲထုကထၢၣ်ခွဲးလၢ်ဘၣ် ထုကထၢၣ်ခွဲးလၢ်ဘၣ် လၢစၢၤစၢၤသၣ်အဖၢနီၣ်စ့ၢ်. ဒီးတလ့ၣ်နုာ်ဘၣ်လၢစကျဲပစီ စကျဲပစီပနီၣ်တဂ့ၤ. ဝဲထုကထၢၣ်ခွဲးလၢ်ဘၣ် ထုကထၢၣ်ခွဲးလၢ်ဘၣ် လၢစၢၤစၢၤသၣ်အဖၢနီၣ်စ့ၢ်. အံးကွံမၢ်ပခိၣ်နၢ်စၢဖှိၣ်သံၣ်ဧၢ, သးဃ့ၢ်မုာ်မုာ်ကိးဂၤဒဲးလၢ်စ့ၢ်, မုၢ်ကနံၤယီၤယၤဖံးကနိးဖီ အအဲၣ်ဒိးဆၢဒဲးလီၤအံၤဘၣ်နသ့ၣ်နီၣ်. ပသၣ်ခွါ Francis အစပျၢၤ လၢဂီၤအထီၣ်အစပျၢၤအဂၤအံၤနီၣ်လီၤ. ပသၣ်ခွါ Francis စ့ၢ်ဝဲ ဂီၤအထီၣ်ယီၤ ပစးအီၣ်ကီၢ်ဘူးသံၣ်ကိးဂၤ ကဘၣ်ဆီမီၣ်လၢဒဲးအသးအခဲအံၤနီၣ်လီၤ. လၢဆၢခဲအံၤယီၤ ထီအလိၤနီၣ် မွဲဝ့ၢ်ယွၤအစလါစဖၢအခဲအံၤလီၤ. မွဲလၢအထီၣ်ဂ့ၤဘၣ် ယိၤခွါ 6 နၣ်ရံၣ် 1 နၣ်ရံၣ်အမုၢ်နံၤ မွဲဘိးနၣ်ရံၣ်ယီၤလီၤ. လံာ်ကီၤရံၣ် 21 အဆၢဒိၣ် 6 အဆၢဖိ 2, ကစၢ်ယွၤနီၣ် မွဲလၢအအၣ်က့ဘၣ်ဘၣ်စနၢ်မ့ၢ်တၢ် မွဲဖံးလၢအံၤဘၣ်အဆူၣ်ထၢလီၤ. လၢ လံာ်ယိၤဟၣ် အဆၢဒိၣ် 4 အဆၢဖိ 19, ပဝဲဒၣ်ယီၤ ပအဲၣ်စမွဲလၢအဝဲဒၣ်နီၣ် အဲၣ်ဆူၣ်ဘၣ်အကၠီလီၤ. လၢယွၤအသးဖၢနီၣ် ပဝဲသ့ၣ်ကိးဂၤ ပလၢအီၤဝဲလီၤ. သ့ၣ်ယၤဝဲဘၣ် ပမ့ၢ်ကိးဂၤနီၣ်လီၤ. အဝ့ၢ်ယူၢ်ဒဲးဘၣ် ထီအံၤမွဲပယဲထၢၣ်လၢအဝ့ၢ်လၢ်နၢ အဝ့ၢ်နီၣ် အဲၣ်ဘၣ်ဘၣ်နီၣ်လီၤ. အံးကွံမၢ်ပခိၣ်နၢ်စၢဖှိၣ်သံၣ်ဧၢ, ကစၢ်ယွၤအသးထၢၣ်ယိာ်အဝဲလၢပဖၢဂုာ်ကိးဂၤနီၣ်လီၤ. အါဒၣ်ထၢၣ် ကဲဝဲသ့ၣ်ကမ့ၢ်နီၣ် အံၤမွဲ ပအီၣ်စၢ်အီၣ်ချဲအဝဲအခဲအံၤနီၣ် ပသးနၢ်ဘၣ်ယွၤသ့ဝဲလီၤ. ဘၣ်ကစၢ်ကၢ် ပှၤလၢအဘၣ်ထုးစဆၣ်သ့ၣ် ဘၣ်ဒၣ်ဆၣ်ညါစကးစဂၤသ့ၣ်နီၣ် လၢဘၣ်ဘၣ်ဘၣ်တၢ် ပအဝဲချ့ချ့လီၤ. ပမူယိၣ်ဒဲး ခွါဒဲးအဝဲသ့ၣ်နီၣ်အံၤ မုၢ်ဆါကနံၤယီၤ ပကဲဘၣ်ပခရံာ်ဖိလၢဖးယီၤ ပကဘၣ်အီၣ်က့ၤပသၣ်ပသး ဘိနီၣ်သိးနီၣ် လၢကျၢၢ်လၢဘၣ်အခဲအံၤနီၣ်လီၤ. ပကဘၣ်ဖံးအဝဲသ့ၣ် လၢစးအဲၣ်စမါဆၢသ့ၣ်နီၣ်လီၤ. အံၤပမၤဘိနီၣ်သိးနီၣ် ပှၤလၢအန့ၢ်ဘၣ် ပစမါဆၢသ့ၣ်နီၣ် အသးအၣ်လၢထၢၣ်အသးန့ၢ်ဝဲလီၤ. ပဘိးပနၢ်သ့ၣ် ဘၣ်ထုးစကျဲဖးစီသ့ၣ်နီၣ် ယွၤအီၣ်ဝဲလၢအဝဲသ့ၣ်ကျါနီၣ်လီၤ. နံၤကိးနံၤဂီၤအထီၣ်ဖၢ ပ ပနၢ်ဂၢၼ်ဘၣ် မိၢ်သံးလၢဖၣ် အသကိးၡၣ်ထၣ်လၢဖၣ်သ့ၣ်နီၣ် စကၢ်စဂဲသ့ၣ်နီၣ်လီၤ. ပသးထၢၣ်ယိာ်သးလၢအီၤဘၣ် ဟဲပဘိးပနဲသ့ၣ် အစဘၣ်ထုးစကျဲဖးစီသ့ၣ်နီၣ်လီၤ. ကစၢ်ယွၤနီၣ် ယူၢ်ရဲခွါရဲဘၣ် ပဂၢၢ်ခူၣ်ယီၤလီၤ. အဝ့ၢ်အဲၣ်ပဂၢၢ်ခူၣ်ပူၤသ့ၣ်နၢ်မးအကၠီ ဖျါလၢအဖုခွါ လၢပန့ၢ်ထဲဘၣ် စထိနၢတၢနၢအဂၢၢ်သ့ၣ်နီၣ်လီၤ. လၢယွၤအဖုခွါ ဂဲၤလၢအန့ၢ်ပၠးအစကဲ အစထိးသံးအသး အစမၢၣ်ထၢၣ်နဲ ယွၤအဖုခွါမွဲဝ့ၢ် ကစၢ်ယွၤဒဲး ပဂၢၢ်ခူၣ်ပူၤသ့ၣ်အတရၢၣ် ကဘၣ်စ့ၢ်ခိၣ်စ့ၢ်တၢ် လၢအဝ့ၢ်လီလၢအံၤဘၣ် စသးထိၣ်အပြၢၣ် ယွၤအလုၢ်အထၢ် မၤလၤမၤဖၢအံၤဘၣ် စဲးကမဲ နဲၣ်ဖျီထၢၣ်အံၤဘၣ် အစစုနဲထိၣ်အသး လၢအစအဲၣ်နီၣ်လီၤ. လၢကလ့ၡၢၣ် အဆၢဒိၣ် 5 အဆၢဖိ 6 မွဲစနဲလၢအမၤစၢၤ လၢစအဲၣ်စကွံလီၤ. အဲၣ်ကွံဘၣ်ပခိၣ်နၢ်စိပူၤသ့ၣ်ဧၢ, ကစၢ်ယွၤဂဲၤလၢအန့ၢ်ပၠးအစကဲနီၣ် ပထိၣ်ဆၢန့ၢ်ဘၣ်အလၤအဖၢလီၤ. မွဲစဘနီၣ် ယပၠးသံးဘၣ်ထိၣ်စမ့ၢ်လဲ ဘၣ်ထိၣ်မီၣ်ဘှ့ခွံလၢဖၣ် ဘၣ်ထိၣ်အစဆၣ်လၢဖၣ်နီၣ် လၢမီၣ်ဘှ့ခွံဘၣ်ဝ့ၢ်နီၣ်လီၤ. ကစၢ်ယွၤအဖုသ့ၣ်ကိးဂၤ ကဘၣ်ကၢထၢၣ်နဲအသးဖၢ ပကဘၣ်အၢၣ်လီၤထၢၣ်နဲ ပစဘၣ်မၤလၢဖၣ်သ့ၣ်နီၣ်လီၤ. ပကဲစးကီပူၤသ့ၣ်လၢဖၣ်ယီၤ လၢဂီၢ်အထီၣ် ကဘၣ်အၢၣ်လီၤထၢၣ်နဲပသးအီၤဝ့ၢ် ချ့ချ့ဘၣ်ဘၣ်တၢ် ပအီၣ်သ့ၣ်ပအီၣ်ဝ့ၢ်ဒၣ်နီၣ် လၢကျၢၢ်လၢဘၣ်နီၣ်လီၤ. ဘိပထိၣ်ဆၢန့ၢ်ဘၣ်ယွၤအီၤစအဲၣ်နီၣ် ကဘၣ်နဲၣ်ဖျီထၢၣ်နဲအံၤ ပဘိးပနဲသ့ၣ်နီၣ်လီၤ. လၢကီၢ်ရံၣ် အဆၢဒိၣ် 12 အဆၢဖိ 26 စဲအခဲအံၤဂၢၢ်လၢမ့ၢ် အံၤစနၢ်စဆၣ်တၢ် စဲအခဲအံၤဂၢၢ်ဘၣ်ဃုာ်ထီၣ်လိာ်စ့ၢ်လီၤ. စဲအခဲအံၤဂၢၢ်လၢမ့ၢ် အံၤအီက့ၤလါဖၢအဝ့ၢ်တၢ် စဲအခဲအံၤဂၢၢ်ထီၣ်လိာ်သးထိၣ်ဝ့ၢ်လီၤ. ပကဲဘၣ်ခရံာ်ဖိသ့ၣ်လၢဖၣ်ယီၤ အံၤမွဲပသိးကီထၢၣ်ကစၢ်ယွၤ အစယၢ်သးအစအဲၣ် ပကလၢဂၤဝ့ၢ် ဘိကစၢ်ယ့ၣ်ၡူးသိးတၢ် ပကဲယွၤအခံးအရှါ လၢပၢ်အဂုၤအဂၤအခံးအရှါန့ၢ်ဝ့ၢ်လီၤ. အနီၢ်ပဒၣ်ဘၣ်ထံထံးကျါကျါန့ၢ်ဝ့ၢ်နီၣ် လၢပျ့ၤပတံၢ်မုၢ်နံၤဖးဒိၣ် ကစၢ်ခရံာ်သူဝါအထံးအဖျၢၣ်သ့ၣ်အခၢၣ်နီၣ်လီၤ. စနဲၣ်လူၤစမါဒီအဂ့ၤနီၣ်လီၤ. အံၤမွဲပခ့ပဂၢၢ်လၢဂၤဝ့ၢ်ဘိခရံာ်နီၣ် ပကဘၣ်ဆဲးလၢအဝ့ၢ်နီၣ်ယိာ်တၢ် ပၢ်အဂုၤအဂၤအဂဲၢ်သ့ၣ်နီၣ် မွဲပအီၣ်အချ့အဘါ လၢန့ၢ်ဘၣ်နီၣ်လီၤ. လၢလၢကီၢ်ရံၣ် အဆၢဒိၣ် 12 အဆၢဖိ 26 စဲအခဲအံၤဂၢၢ်လၢမ့ၢ် အံၤဘၣ်စနၢ်စဆၣ်တၢ် စဲအခဲအံၤဂၢၢ်ဘၣ်ဃုာ်ထီၣ်လိာ်စ့ၢ်လီၤ. အခဲအံၤဂၢၢ်လၢမ့ၢ် စအီက့ၤလါဖၢအဝ့ၢ်တၢ် စဲအခဲအံၤဂၢၢ်ထီၣ်လိာ်သးထိၣ်ဝ့ၢ်လီၤ. အဲၣ်ကွံဘၣ်ပခိၣ်နၢ်စိပူၤသ့ၣ်ဧၢ, ကဘၣ်မၤဆၢပၠးလၢအီၣ်ဘိးနဲလၢၤဘၣ်မွဲဂ့ၤ, အီၣ်ယဲလၢၤဘၣ်သ့ၣ်မွဲဂ့ၤ, လၢအဝ့ၢ်သ့ၣ်အဂၢၢ်ထီၣ်လိာ် ယွၤကဝဲထၢၣ်အံၤ အစထိၣ်နဲတၢ်ဒဲ လၢအဝ့ၢ်သ့ၣ်အဂၢၢ် အစထူၣ်အီၣ်ဝ့ၢ်လၢဖၣ်နီၣ်လီၤ. ဆၢစၢၣ်ထဲနံၤမ့ၢ်နီၣ် နဖုလၢဂၤနီၣ်မွဲအီၣ်ခီၣ်ခီၣ်လဲ လၢ 4 မိၤၡ့ အဆၢဒိၣ် 4 အဆၢဖိ 9 စအီကီၢ်ပူၤသ့ၣ်ဒဲး ခရၢၣ်သ့ၣ်အဂဲၢ်နီၣ်လီၤ. မုၢ်ကနံၤယီၤ ကဘၣ်အၣ်ဃးဆိကမိၣ်ဘၣ် ပထၢၣ်ပူၤဝဲသ့ၣ် ပဘိးပနဲလၢဖၣ် လၢအဂဲၢ်ဘၣ်ဆံးလၢဖၣ် ပၢ်လၢအဘၣ်အၢၣ်ဆၢအီဆၢသ့ၣ်လၢဖၣ်နီၣ် မွဲပထိၣ်ဆၢမၤဆၢအဝ့ၢ်သ့ၣ်န့ၢ်ယိာ်ဂၤနီၣ်လီၤ. လၢ 4လူၤကၣ် အဆၢဒိၣ် 16 အဆၢဖိ 19 ထီၣ်လၢ 30 လၢာ်နီၣ် အသထ့ၣ်လၢဂၤအီၣ်ဝ့ၢ်တၢ် ကီသိဝ့ၢ်လၢစဂီၤလိာ်ဖုၣ်ဒဲး စဘှါဖျံးလၢက့ၤတၢ် မုာ်လါဝ့ၢ် လၢစအၢၣ်လၢအီလၢ ကိးမုၢ်နံၤနၤဒ့ၣ်ဒူၣ်မးလီၤ. ပဆၢပူၤ ဘၣ်ဆၣ်ဆၣ်အီၣ်ဝ့ၢ် လၢအဖၢလၢထၢဂၤယၤ အမ့ၢ်မွဲစလၢ်စရၢလၢဂၤနီၣ် ပအီၣ်က့ၤလၢအဝ့ၢ် လၢအဝ့ၢ်နီၣ်အဖၢသးအတရၢၣ်အခၢၣ်ထဲလီၤ. တၢ် စမူအၣ်ဘၣ်အသးလၢပသထ့ၣ်အၣ် စၢအလၢှံ လၢစပွဲထဲနီၣ် ထွံၣ်လၢဖၣ်ဂဲၤအၢၣ်လၢအဆၣ်ဆၣ်အဖၢလၢသ့ၣ်လီၤ. ပသထ့ၣ်ယီၤ လၢယိာ်ထဲဘၣ် စလၢ်စရၢဖံအံၤဝ့ၢ် စအၢၣ်နၢမ့ၢ်အ့ၣ် လၢစအဂၤယီၤ ပသထ့ၣ်နီၣ်သံးကစၢ် ဘၣ်ထိၣ်နဲဝ့ၢ်နီၣ်လီၤ. ပသၢခွါ ဖြၢၣ်စံးဒၢသံယၤအံၤဘၣ်နီၣ် လၢဂီၢ်အစပြၢ ကဘၣ်ယူရၤအခွဲးရၣ်ဘၣ် ပၢ်လၢအလိၣ်အီၤဘၣ်လဖၣ်သ့ၣ်နီၣ်လီၤ. အဲၣ်ကွံဘၣ်ပခိၣ်နၢ်အဆၢပူၤသ့ၣ်ဧၢ, လၢဂီၢ်အထီၣ်ယီၤ မ်ပကခိးဝဲခိးဘၣ်လၢကစၢ်ယွၤအစမါကိးဂၤဒဲးလၢ်စ့ၢ်. ဖိသၣ်ဘိအစမါ မိၢ်မိၢ်သးဘီနီၣ် လုၢ်အၢလုၢ်အီ ယၤယစ့ဒ့ခါ တီလိၤနဲၣ်လိၤယၤ စဂ့ၤစဘွါလၢဖး ယဂဲၤသးနဲၣ်လၢန့ၢ်ဘၣ် ဖိသၣ်ဘိအစအါ မိၢ်မိၢ်သးဘီနီၣ် မ့ၢ်ခူခိၣ်ဘှါလၢနဂံၢ်ထီၣ်လီၤ. သ့ၣ်ယၤနၤသ့ၣ်ယၤ စပှံစတဲလၢအါ ယဂဲၤစအါလၢနဘၣ် မိၢ်မိၢ်ဧၢ ယအဲၣ်နၤမိၢ်မိၢ်ဧၢ နစတီစလီဂ့ၤဘၣ် မွဲဝံၤယဂဲၤဘၣ် မိၢ်မိၢ်ဧၢ ယအဲၣ်နၤမိၢ်မိၢ်ဧၢ နသးယၤန့ၣ်ယၤလုၢ်လၢ် မွဲဝံၤယစအါ ယသးကွံသးညီလၢ နစအါ ယစ့ခိၣ်စ့တၢ်နၤ မိၢ်ဧၢ. ဖိသၣ်ဘိအစမါ မိၢ်မိၢ်သးဘီနီၣ် လုၢ်အၢလုၢ်အီ ယၤယစ့ဒ့ခါ တီလိၤနဲၣ်လိၤယၤ စဂ့ၤစဘွါလၢဖး ယဂဲၤသးနဲၣ်လၢန့ၢ်ဘၣ် မိၢ်မိၢ်ဧၢ ယအဲၣ်နၤမိၢ်မိၢ်ဧၢ နစတီစလီဂ့ၤဘၣ် မွဲဝံၤယဂဲၤဘၣ် မိၢ်မိၢ်ဧၢ ယအဲၣ်နၤမိၢ်မိၢ်ဧၢ နသးယၤန့ၣ်ယၤလုၢ်လၢ် မွဲဝံၤယစအါ ယသးကွံသးညီလၢ နစအါ ယစ့ခိၣ်စ့တၢ်နၤ မိၢ်ဧၢ မိၢ်မိၢ်ဧၢ ယအဲၣ်နၤမိၢ်မိၢ်ဧၢ နစတီစလီဂ့ၤဘၣ် မွဲဝံၤယဂဲၤဘၣ် မိၢ်မိၢ်ဧၢ ယအဲၣ်နၤမိၢ်မိၢ်ဧၢ နသးယၤန့ၣ်ယၤလုၢ်လၢ် မွဲဝံၤယစအါ ယသးကွံသးညီလၢ နစအါ ယစ့ခိၣ်စ့တၢ်နၤ မိၢ်ဧၢ ယသးကွံသးညီလၢ နစအါ ယစ့ခိၣ်စ့တၢ်နၤ မိၢ်ဧ ၣ်. အဲၣ်ကွံဘၣ်ပခိၣ်နၢ်စုပူၤသ့ၣ်ဧၢ, မုၢ်လနံၤယီၤ ယစ့ထၢၣ်အၣ်အိၣ်ဘၣ် ယမိၢ်မိၢ်လၢ စချဲအလါအဖၢ လၢယသးခံဖၢ ထံၣ်လၢထါအံၤဘၣ် အခီၣ်တၢ်လၢဖးသ့ၣ်နီၣ်လီၤ. ယမိၢ်မိၢ်ယီၤ ကၢကၢလၢယဖးဖးနီၣ် မွဲမၤဘူၣ်လၢပတၢၢ်ဖိဝဲ လၢဆံသၢဂၤယီၤ ဂ့ၤဂ့ၤဘၣ်ဘၣ်လီၤ. လၢယနၢ်တၢ်ဘၣ် မိၢ်မိၢ်အခီၣ်တၢ်အီၤလၢယဖၢခိၣ်အါမးအဖၢ ယအဲၣ်ဒိးနဲၣ်ဖျါတၢ်ဘၣ်. ယမိၢ်မိၢ်ယီၤ အဝဲလၢသၢစီၤသးစီၤ အဲၣ်လၢသးအသးလၢအီၤဘၣ်ဒဲး အိုင်ကွံဘၣ်အဖိသ့ၣ်ထီအလိၤနီၣ်လီၤ. အစုထုး မမိၢ်ယီၤ အၣ်ဃ့ဝဲဒၣ်လၢ အသးဂဲၤဘၣ်နီၣ်အကြောင်း အိုင်ဒိၣ်လီဖျီထီၣ်ဘၣ်လီၤ. ဘၣ်နီၣ်လၢယွၤဘိ လၢဖိမုၣ်ဖိခွါသ့ၣ် လၢဆံနံၤဂၤ အသးကမၢၢ်ဝဲဂီၤ ကဒိၣ်ထၢၣ်အဂၤ အဝဲဘၣ်စထုးရှၣ်ထုးနၢ်လၢဖး မွဲလၢနဲၣ်ဖျီထီၣ်ဝဲနီၣ်လီၤ. ဘၣ်လၢကၠၢ်ကၠၢ် အဝဲဘၣ်ဒၣ်စၢ်ယၤ စစိၤစဆါအခါ သးဂၤဂီၤလၢအီၤဘၣ်ဒဲး ထုးစီၤဝဲဂၢၢ်ဂၢၢ်ရှၢၣ်ရှၢၣ်နီၣ်လီၤ. အခီၣ်အတၢ်အဂၤအံၤဘၣ်န့ၢ်ဝဲဒၣ် ခီဖျိလၢ အဝဲအစဘါစဖး ဝံၣ်ဖးစ့ဃံနီၣ်တၢ် အဝဲဂၤထဲထုးစီၤဝဲဒၣ်လီၤ. လၢကဘၣ် စယိၣ်လိာ်ယုၢ်ဒီအဂ့ၢ် ဘိယသးကအီၣ်ဂၢၢ်အီၣ်ခၢၣ်လၢယွၤအဖၢကိးကမ့ၢ်နီၣ် မုၢ်ကနံၤ ယဘၣ်လဲၤသိၣ်စိမ့ၢ်လၢ ယဝဲခွါလၢဖး လၢအမၤစမါလၢဆံးဖၢဂၤလီၤ. လၢဖၢသး ယခၢၣ်ဘၣ်ထၢတၢ် ယမ့ၢ်သံသၢသံ လၢချၢဝဲလၢ ဆိပနၢ်ဖၢကိးနီၣ်လီၤ. ယထဲစိာ်ထဲလၢ ယ့ၣ်ကစၢ် ယလၢထီဒံးဘၣ်ယ့ၣ်အထီၣ် ယမိၢ်နီၢ် ယိၣ်စိလၢယၤလီၤ. အဝဲလၢအံၤလိၣ်ဘၣ်ယၤဒဲး ကွဲးဖျါယစမါ ထဲလၢနၤမ့ၢ်သံသၢသံဂီၤ အမၤဒိးယၤလၢဘျၢနီၣ်လီၤ. စကမ့ၢ်ယီၤ ဟ့ၣ်လၢယၤ စသၢဂၢၢ်ခၢၣ် သးဂၢၢ်ခၢၣ်အီၤလၢယွၤအစၢ်အတၢ် မွဲယၤအီၤသးမၢလၢယွၤန့ၣ်ဘၣ်ဝဲလီၤ. နံၤထံၣ်လၢထံၣ် ယမိၢ်မိၢ်ယီၤ ယိၣ်လၢသးအသး လၢအီၤဘၣ်နီၣ် ယအဲၣ်ဒိးလီဖျီထီၣ်ဘၣ်လီၤ. လၢကဘၣ် ဘိပကအီၣ်ကံၢ်ပသးဘိနီၣ်အသိးဒဲး ပကအနၢဘၣ်ဖး စၢးလၢဂုၤဂၤအဂၤ သီလိာ်ဘၣ်လၢ စယိၣ်လိာ်ယုၢ်ဒီအဂ့ၢ်နီၣ်လီၤ. ယနၢ်တၢ်ထီဘိယီၤလၢမ့ၢ်နီၣ် ပစံးဒ်သးအိၣ် သၢခါဂဲၤအီၣ်ကွံာ်ပထံပကီၢ်ဂီၤ ထဲစိာ်ထဲကစၢ် ကထဲထီၣ်ပဒၣ်လၢဃိာ် သၢခါ လၢစသးဝံၤဒဲး စစံးဆၢထဲအဝဲသ့ၣ်လၢ စဘိၣ်စဘါနီၣ်အလုၢ်အလၢ်အီၤဝဲလီၤ. လၢပလ့ဒၣ်စိသၢခါအထီၣ် လၢပကမျၢၢ်သ့ၣ်အကျါ ယမိၢ်မိၢ်ယိၣ်ထၣ်ယဖိခွါဒဲး အီၣ်ဘိထဲလၢယၤကၢၢ်ကၢၢ်ဂီၤ အဝဲထဲလၢလၢ ယစူၢ်ယၢ်သးဖၢ ကယဲၢ်အထီၣ်အီၤ ထီအလိၤတၢ် လၢအဝဲအစူၢ်ဖၢ ထီၣ်လီၢ်လၢဘၣ်နၢဘ့ၣ်နီၣ်လီၤ. ယမိၢ်မိၢ်ဒဲးယၤ ပသိၣ်နံၤဂၤ ပနုာ်စဲးသၢခါကၢၢ်ကၢၢ်နီၣ်လီၤ. လၢခဲအံၤထဲ လၢယသးခံဖၢ ယဆီမိၣ်ထၢဘၣ် ယမိၢ်မိၢ်ယီၤ အ့ၣ်အီၣ်က့ၤထီၣ်ဖိဖၢလၢ အဝဲအစူၢ်ဖၢဒဲး လၢယစူၢ်ဖၢ ထီၣ်ဖိဖၢန့ၢ်ဝဲလၢနၤဂ့ၤ လၢဆီမိၣ်ဘၣ်အဝဲအဂၤဒဲး ဖံးလၢနဲၣ်လိာ်ယၤ စဖံးလၢခွဲးသးဒဲး စဖံးလၢစၢလၢစသၢအီၤသးအီၤ လၢဂုၤဂၤအဂၤနီၣ်လီၤ. လၢကဘၣ်လၢပယဲၢ်ဖၢ အဝဲမၤကဲထၢၣ် ပဲဘ့ၣ်ပီ စဒိၣ်စလၢ်ဂီၤ စိပိာ်ထၣ်ဝဲ လပိာ်ဂီၤလပိာ်ထၣ် အမၤဘၣ်လ့ဖံးစိ မိၢ်ဂၤဖးထံး ပဘိးပနဲလၢဖးနီၣ်လီၤ. လၢကဒံးဘၣ် ကူအအွံၣ်အဆၢနၢစ့ၣ် လၢအဝဲအယၢ်ဘၣ်ဝဲ အဝဲလဂၤအဂၤနီၣ်အ့ၣ်လီၤ. အဝဲမၤဖိလိာ်ကူလၢယဲၢ် ဘိပယဲၢ်ဒီးဖိထီလိာ် ကအၣ်ဘၣ်အွံၣ်အွံၣ်ဆၢဆၢဒဲး လၢလၢဃ့ဃ့အဂၤလီၤ. ပခိၣ်နၢ်စုပူၤသ့ၣ်ဧၢ, သၢထံၣ်လၢထံၣ်နီၣ် အဲၣ်ဒိးလီဖျီထၢဘၣ် ယမိၢ်မိၢ်နီၣ် မွဲအိုင်ကွံဘၣ် အဖိထီအလိၤနီၣ်လီၤ. လၢမိၢ်မိၢ်အဖိသံ ဆံးဒ့အခါ ဘၣ်အၣ်ရှၢၣ်အီရှၢၣ်ဒဲး ဘၣ်အၣ်လုၢ်ထၢၣ်ဖိသံရှၢၣ်ဝဲနးမးလီၤ. လၢနၤဂ့ၤ လၢယမိၢ်မိၢ် အစဒိၣ်နၤ အိုင်ကွံယွၤဒဲး စယိၣ်လိာ်ယုၢ်ဒီအဂ့ၢ်ဖၢ ယဝဲခွါသံလၢဖး ဖီထၢဖံးထၢစမါလၢဃုာ်ဖၢ ယံၤယံၤရှီရှီ န့ၢ်ဝဲဒၣ်ဒဲး လၢယဝဲခွါသံ အစခိၣ်ဝဲခိၣ်ဘၣ် မၤအါထၢ ဆံးသံကါသံန့ၢ်ဝဲဂီၤ အဝဲသံထၢရှးလၢဖးလိာ်သးအထီၣ် အနၢလၢထဲ ဆံးလၢကါလၢန့ၢ်ဝဲဒၣ်လီၤ. လၢယဖိခွါ သၢခါလၢဂၤ ယဝဲခွါဂုၤဂၤဒဲး ယၤဝဲ ပဒိးန့ၢ်ဘၣ်ဆၢထၢၣ်လၢ ပမၤလိာ်ဘၣ်လံနီၣ်အခါနၢစ့ၣ် ယမိၢ်မိၢ်စံးဘၣ်ဝဲ မွဲယမိၢ်အၣ်နသံအခိၣ်အလၢ်နီၣ် ယဖံးထၢၣ်နသံ စမါလိာ်နီၣ်အ့ၣ် မွဲဘိအသိးနသံ ကဖံးလၢလုၢ်ထၢၣ်သးလၢ ယွၤအီၤ ဘိဘိခိၣ်သၢခါ brother sister ကန့ၢ်ဝဲအဂၤနီၣ်လီၤ. ယမိၢ်နီၣ် ဘိယၤဒဲး ယဖိခွါကဒိးန့ၢ်ဘၣ် ယွၤအစကိးဖဲသိးအဂၤ နဲၣ်ဖျီထၢၣ်အံၤဘၣ် ဖၢသးအစူၢ်ထုးလၢဂၤလီၤ. ယမိၢ်မိၢ်နဲၣ်ဖျီထၢၣ်အံၤယၤ ဖၢသးအဂ့ၤထုးနီၣ် မၢဝဲဒၣ် စးထၢၣ်လၢ ပဖိသၣ်ဆံးဒ့အခါ ထီဘိယီၤကစၢ် ပယဲၢ်ဒီးဖိသံကိးဂၤ လၢပလၢမံၤဒံးဘၣ်အထီၣ် ပဝံၣ်ဖးစ့ဃံကိးနၤ ပဘါစူၢ်ဖး မုၢ်နၤစဘါစူၢ်ဖးဒဲး ယွၤကရ့ထၢၣ် စအမၢဖိသံအဂၤ စဘါစူၢ်ဖးနီၣ်လီၤ. စးယီၤဖံးလၢယၤ အဆၢအထီၣ်ဘိ ယကသ့ၣ်ယၤနၤသ့ၣ်ထၢၣ် ယွၤအစအါ ယွၤအစမၤစၢၤယိၤခွါဒဲး စစူၢ်နာ်စၢၤအီၤလၢယွၤအဖၢခိၣ်ဒဲး ပကမျၢၢ်အဖၢခိၣ် ဒိၣ်ထၢၣ်အါထၢၣ်ဝဲဒၣ်လီၤ. ခီဖျိလၢ မိၢ်မိၢ်အစဒိၣ်နာ်သးလၢယွၤနီၣ် ယမိၢ်မိၢ် ဂၤထၢၣ် ခိၣ်ဝဲခိၣ်ဘၣ်န့ၢ်ဝဲဒၣ်နီၣ်အကၠီ မွဲအိုင်ဒိၣ် လီဖျီထၢၣ်ဘၣ် လၢစ့ဃံလယွ့ စချဲဒီလၢ အဆၢဒုးလၢ အဆၢဖိ 7 စသးမံကစၢ်ယွၤနီၣ် မွဲစသ့ၣ်ယၤ အခၣ်ထံးလီၤ. အိုင်ကွံဘၣ်ပခိၣ်နၢ်စုပူၤသ့ၣ်ဧၢ, ယမိၢ်မိၢ်အဂၤ အဝ့ၢ်အခုးတၢ်ဒဲး အစၢ်ဃုဒိၣ်အီၤလၢယဖၣ်ခိၣ်ယီၤ ဘိယလီထၢၣ် လလိၣ်န့ၢ်လၢၤဘၣ်အသိး မွဲပကၤပဆှါကိးအဂၤ မွဲပမိၢ်မိၢ်အဝ့ၢ်ကိးဂၤဒဲးနီၣ်အကၠီ မွဲပကနၢ်တၢ်တၢ် ပမိၢ်မိၢ်အခုးတၢ်လၢဖး မွဲပကထုးဖျီထၢၣ်တၢ် ပမိၢ်မိၢ်အခုးတၢ်လၢဖးသ့ၣ်နီၣ်ဂီၢ် မွဲကဖံးစၢၤတၢ်န့ၢ်ဝဲဒၣ်ကိးဂၤလၢ်စ့ ဂၤခိၣ်ထၢဘၣ်ယၤ မိၢ်မိၢ်ထီအလိၤ မွဲကအီၣ်မုၢ်အီၣ်ချ့ ဒၢဆၢန့ၢ်ဝဲ ကယဲၢ်စကစဂဲလၢဖး လၢသၢသးဂဲဘၣ်အလၢအဃ့ ကန့ၢ်ဝဲကိးဂၤလၢ်စ့ မိၢ်မိၢ်လၢအသံဖီခွဲးလၢဖးသ့ၣ်နၢ်စ့ မွဲကအီၣ်ဘၣ်လၢ ယွၤအဝံၣ်လၢ စမုာ်စဆူၣ်လၢစိၤလၢတၢ်ဖၢနီၣ်စ့. မုၢ်တနံၤယီၤအဂၤ ပစိာ်ပိာ်ထံခိၣ်ဒီးနီၣ် မွဲဝံၤဒၣ်ထုးယီၤလီၤ. အိုင်ကွံဘၣ်ထီၣ်ဘှဲထံသိးထီအလိၤ မွဲနသံလၢဃ့ထၢၣ်မၤဝံၤဒုး ကစၢ်ယွၤအစစူၤဂ့ၤစူၤဘှါ အစအိၣ်စကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.